ଆଉ କିଛି ଦିନ ପରେ ଡଉଲ ଡଉଲ ଖଣ୍ଡେ କୋଳକୁ ଆସି କୁଆଁ କୁଆଁ ବୋବେ ଭାରି ମଜା ହବ। ଯା ତମେ ମାରିବୁ এই ঠাক্কা বেলা যে থাকলা সব জায়গা জানো সেই ସତରେ ନେନା ତମ ରାଜ ଅଛି ଆଖି ଗୋଲାପୀ ଅଠା ମତେ ଯେମିତି ତମ ପ୍ରେମରେ ପୁରା ପାଗଳ କରିଦିଏ। ସେଦିନ ମେଡିକାଲ କ୍ୟାମ୍ପସରେ ତମକୁ ଦେଖିଲା ପରେ ଆରେ ମୁଁ ଦିନ ରାତି ତମ କଥା ହିଁ ଭାବୁଛି। ସତରେ ତମେ ବି କଣ ହ୍ୟାଣ୍ଡସମ୍ ନମ ଏମିତି କୁହ ଭାଗ୍ୟରେ ଥିଲେ ଆରେ ବାବା ଭାଗ୍ୟରେ ଥିଲେ କଣ ମୁଁ ପରା ତମ ହାତ ପାହୁଁଥାଏ। ସତରେ ନେନା ତମ ବିନା ମୁଁ ବଞ୍ଚି ପାରିବିନି। ଆଇ ଲଭ୍ ୟୁ ନେନା ଆଇ ଲଭ୍ ୟୁ। ସତରେ ତମକୁ ଦେଖିଲା ଦିନ ଏ ହୃଦୟରେ ତମ ପ୍ରତିଛବି ଆଙ୍କୁଛି ଆଉ ତମକୁ ପାଗଳି କରି ଭଲ ପାଉଛି। ମନ ମନ୍ଦିରରେ ତମ ନାଁ ଲେଖି ସାରିଛି। ରିଅଲି ତମେ ମତେ ଭଲ ପାଅ? I love you, I love you, I love you. I love you Nana, I love you.
बहुत खुश हाँ ये मो भौणी मीणा ये नुहते पूरा हीरा खंडी अच्छा रोहन बाबू कहलो तमे मीणा को सतरे भल पाउछ ना टाइम पास मीणा को रियली लगछ रोहन बहुत भलो पिला तमे जदि कहबो आमे दी जण मैरिज करनबो अरे मु भी सेया चाहूची जेते शीघ्र मैरिज सहित दियो सेटिकी भलो ये जाने जे को कथा कुआड जीवो रोहन परी गोटे डॉक्टर केनेक को हाथ रे पाई वो हाथ छड़े करिया पे चाहिए मो भाई बाज न अरे मैरिज पर से जानि दिबेनी रोहन चलो आगो कोर्ट मैरिज ता सरी दबा प्लीज रोहन राजी हे ना सते तबु छाड़ी मो बजी काट दिनु आ तमन संग गोटे छात तळे तू बंची बाकू चाहे